ກຶ່ງອັດຕະຊີວະປະຫວັດຂອງອາບດໍ ຣະຊີດ. ໂດຍນົກອິນຊີວີຊາ. ຮູ້ນົກອິນຊີ. ທຸກທີ່ໃນໂລກ, ຕອນໄຫນກໍໄດ້, ນະ ສະຖານທີ່ໃດໆ. ເຮົານຳມາຂ່າວດີ ຈາກພະເຈົ້າ, ຈາກແສງ, ຈາກຂ່າວ, ໃນທຸກດ້ານຂອງຊີວິດ. ທັງທາງສາສະໜາ ແລະ ທາງວິທະຍາສາດ, ທັງທາງວິນຍານ ແລະ ທາງໂລກ. ແສງເປັນພະເຈົ້າ, ພະຄຳພີ. ແສງສ່ອງສະຫວ່າງໃນຄວາມມືດ ແລະ ຄວາມມືດກໍໄມ່ເຂົ້າໃຈ ຈອນ ພະຄຳພີ. ໃຄສາມາດພູດກ່ຽວກັບແສງທີ່ເປັນຕົວຂອງມັນເອງໄດ້? ອາບດໍ ຣະຊີດ ໝາຍເຖິງ ບຸດແຫ່ງແສງສະຫວ່າງ. ເປັນບຸດ, ມະນຸດສະຍະຊາດທັງມວນເປັນຄອບຄົວຂອງເຂົາ, ໂດຍໄມ່ມີຂໍ້ຍົກເວັ້ນ. ເປັນແສງ, ແຜ່ນດິນທັງໝົດເປັນບ້ານເກີດຂອງເຂົາ, ໄມ່ໃຊ່ສະເພາະປະເທດບ້ານເກີດຂອງເຂົາ. ຄົນແປກໜ້າ, ຂໍ້ຄວາມຂອງຈອກ, ຂ່າວສານຂອງຂ່າວ. ການລະຄັ້ງໜຶ່ງນານມາແລ້ວ. ອາບດໍ ຣະຊີດ ພະບຸດ. ອີກທີຄວາມມືດໄດ້ຕົກລົງໄປທົ່ວແຜ່ນດິນໄຊຊະນະ. ແສງສະຫວ່າງຂອງພະເຈົ້າໄດ້ຖອນອອກຈາກພວກເຂົາ. ຮ່າງກາຍແຂວນເລືອດ ແລະ ຜ່າບົນໄມ້ກາງເຂນ, ເປັນເຫຍື່ອຂອງການປະທ້ວງຂອງຫຼາຍໆຄົນ. ໃນການປະຊຸມສຸດຍອດຂອງການສ້າງທັງໝົດນີ້ຈະມີປາສາດ, ປາສາດເປັນວັດແສງແຫ່ງແສງ. ເຍົາວະຊົນໄດ້ເຫັນເຫດການຮ້າຍກາດນີ້ຈາກປາສາດແຫ່ງຂ່າວ. ບຸດແຫ່ງອະນາຄົດຂອງມະນຸດ. ພະລາຊິນີແຫ່ງຄວາມເປັນຍິງຢືນຢູ່ຂ້າງໆເຂົາ. ປ່ອຍໃຫ້ເຫດການນີ້ສ້າງຄວາມປະທັບໃຈໃຫ້ກັບຕົວຄຸນເອງ, ລູກຊາຍທີ່ຮັກ, ນັ້ນຄືສະໜາມຮົບ. ຕາມຄຳຂໍຮ້ອງຂອງຜູ້ຊ່ວຍໃຫ້ລອດທີ່ຖືກຂ້າເຈົ້າພໍ່ມອບໃຫ້ກ່ອນຄຳຕັດສິນ ຄຸນຈະປະກາດພະວະຈະນະຂອງພະອົງຕໍ່ຄົນທີ່ໄມ່ເຊື່ອອີກຄັ້ງໜຶ່ງ. ບັນດາຜູ້ທີ່ຮຽກຮ້ອງເຫຼົ່ານັ້ນໄດ້ຕຽມທີ່ຈະຮັບໃຊ້ທູດຂອງພະເຈົ້າໃນແຜ່ນດິນໂລກ. ໃນຂະນະດຽວກັນ, ມໍລະດົກຂອງບຸດທີ່ຖືກຂ້າຕາຍຂອງພະຜູ້ເປັນເຈົ້າ, ພະວະຈະນະທີ່ມີຊີວິດຂອງພະອົງຖືກນຳມາໃຊ້ປະໂຫຍດໃນໂລກພຽງຢ່າງດຽວເພື່ອວັດຖຸປະສົງທີ່ເຫັນແກ່ຕົວ. ຄວາມມືດກາຍເປັນເລື່ອງທີ່ໜາແໜ້ນຂຶ້ນເມື່ອເວລາໃກ້ເຂົ້າມາ ເມື່ອບຸດມະນຸດໄດ້ຮັບການຊົງບັງເກີດໃໝ່ບົນໂລກນີ້. ກິດຈະກຳຮ່າເຣິງໃນອົງປະກອບຕ່າງໆໄດ້ປະກາດເຖິງການເກີດແຜ່ນດິນໂລກ. ເທວະດາພາເຂົາໄປສູ່ໂລກນີ້ຢ່າງຮັກ. ມະນຸດຍຸກແລກເລີ່ມສ້າງຄວາມແຂງແກຮ່ງຮອບຕົວເຂົາ ແລະ ຄວາມເປັນເດັກໃນໂລກຂອງເຂົາ. ເຍົາວະຊົນໃນໂລກຂອງພະອົງໄດ້ຮັບອະນຸຍາດໃຫ້ມີແດດ. ໃນຕອນເຢັນເຂົາເຫັນດາວຫາງສະຫວ່າງໄສວເໜືອເຂົາເຊັ່ນຄຳທັກທາຍຈາກພະເຈົ້າພະບິດາ. ຊີວິດຮອບຕົວເຂົາດູແປກມາກ. ທຸກວິຖີທາງຂອງມະນຸດໃນວັນນີ້ມຸ່ງຕຣົງກັບຄວາມຈິງຂອງພະເຈົ້າ. ທຸກທີ່ມືດພົບສິ່ງມີຊີວິດໄດ້ງ່າຍ ພ້ອມທີ່ຈະຂັດຂວາງ ແລະ ທຳຮ້າຍຜູ້ແທນຂອງແສງບົນໂລກ. ບາດແຜທີ່ແຜ່ສ້ານໄວ້ບົນຕົວເຂົາທຳໃຫ້ເກີດຊ່ອງວ່າງລະຫວ່າງເຂົາກັບມະນຸດ. ໃນເວລາທີ່ແນ່ນອນ, ທີ່ປະຊຸມໄດ້ເກີດຂຶ້ນກັບເພື່ອນຮ່ວມຄົນຄົນນັ້ນ. ສະເພາະເວລາທີ່ຮຽກວ່າເວລາສຳລັບຄົນທີ່ຖືກຮຽກ ຊຶ່ງເຄີຍໃຫ້ຄຳໝັ້ນສັນຍາຢ່າງເຄັ່ງຂຶມແກ່ພະເຈົ້າເຖິງຄວາມຊື່ສັດໃນການຮັບໃຊ້ຂອງພວກເຂົາ. ດ້ວຍຄວາມເສົ້າໂສກ, ຄົນຕ່າງດ້າວໄດ້ເຫັນຄວາມຫາຍະນະໃນກຸ່ມຄົນທີ່ຮຽກວ່າ ເຂົາຕ້ອງສຳຜັດວ່າວິນຍານມະນຸດໄມ່ໜ້າເຊື່ອຖື. ເຂຍ່າລຶກ, ໃນທັນໃດນັ້ນເຂົາກໍເຫັນມະນຸດທຸກຄົນໃນສິ່ງທີ່ເຂົາດ້ອຍກວ່າ ແລະ ພູດໄມ່ໄດ້ສິ່ງເລວຮ້າຍ. ຄວາມທຸກລຳບາກລົດລົງຢ່າງມາກເມື່ອໂລກ ແລ້ວກໍພະເຈົ້າຕລັດກັບຜູ້ຮັບໃຊ້ຂອງພະອົງຜູ້ຊຶ່ງກຳລັງເດີນບົນແຜ່ນດິນໂລກເປັນຄົນແປກໜ້າ. ອາບດໍ ຫຼື ຊິນ ແສງ. ແລະ ລູກຊາຍໃຫ້ພະວະຈະນະຂອງພະບິດາ ຂ່າວສານຂອງຂ່າວເພື່ອມະນຸດສະຍະຊາດ. ສຽງຮຽກຂອງພະເຈົ້າອອກໄປ. ຄວາມມືດເລີ່ມສັບສົນກະສັບກະສ່າຍ ແລະ ໜາແໜ້ນມາກກວ່າໜາແໜ້ນ, ໜັກ ແລະ ມືດມົນທົ່ວໂລກ, ຮອບຄົນທີ່ຮຽກ. ຜູ້ທໍລະຍົດພະຍານເທັດ ແລະ ການໃສ່ຮ້າຍອອກມາຈາກກຸ່ມຄົນທີ່ຖືກຮຽກ. ແລະ ທຳໃຫ້ພວກເຂົາແຍ່ລົງໃນເສັ້ນທາງແຫ່ງຄວາມເຈັບປວດຈາກຜູ້ສົ່ງສານແຫ່ງແສງຈົນກວ່າຈະເຖິງກະໂກທາ. ຄົນງານຂອງແສງທີ່ໄມ່ສຸພາບບົນລະນາບໂລກ. ຈາກນັ້ນພະເຈົ້າເປີດເຜີຍຄັ້ງນີ້ດ້ວຍຄວາມສາມາດທຸກທາງນ້ຳພະໄທຂອງພະອົງ. Still day. His life is over. What is it? I'm in pain. ແລ້ວ ສັ່ນ ນັກເຍາະເຍີ້ຍຈົມໄປທີ່ຫົວເຂົ່າຂອງພວກເຂົາ. ແຕ່ສຳລັບພວກເຂົາ, ມັນສາຍເກີນໄປ. ແຕ່ສຳລັບຄຸນ, ມັນສາຍໄປແລ້ວເຫຼີ? ສະແຫວງຫາ, ຄຸນຈະພົບວ່າ ພະເຢຊູ ພະຄຳພີ ອອກແບບ ແລະ ຜະລິດໂດຍຮູບນົກອິນຊີວີຊາ. ສຳລັບຂໍ້ມູນເພີ່ມເຕີມກ່ຽວກັບເວລາໃໝ່, ກ່ຽວກັບຄວາມຮູ້ໃໝ່ ບົນ www.gralswisseN.org.